ມາເບິ່ງສາລາການປະຮຽນເພິ່ນນະຄັບ ຫຼືວ່າສາລາລົງທຳເພິ່ນນະ. ເສົາສາລາການປະຮຽນເພິ່ນເປັນໄມ້ນະຄັບ ເປັນໄມ້ແດງແກະສະຫຼັກ. ເຈົ້າ ຕໍ່ຍອດຕໍ່ທັງທີ່ເນາະ ທາງນັ້ນກໍເປັນ ທາງໃດກໍໄດ້ພີ່ນ້ອງເນາະ. ເສົາທຸກຕົ້ນນະຄັບ ເພິ່ນຈະແກະສະຫຼັກນະຄັບ. ບ່ອນໃດມັນສະດວກມາທາງພີ້ກໍໄດ້ ທາງພຸ້ນກໍໄດ້ເນາະ. ກອງອຳນວຍການກຳລັງລໍຄອຍຖ້າ ລໍສາຍສຳພັນຈາກພີ່ນ້ອງ ຫຼາຍໆຢ່າງຄັບ ທີ່ເພິ່ນແກະສະຫຼັກ ຄົນປ່າ ສັດປົງສັດປ່າ ພວກພີ່ນ້ອງຊິເຫັນພ້ອມກອງໄປ ຊອມດູແລ້ວຄົງຊິເປັນບຸນໂຍກມຸກ. ຂໍເຊີນພວກພີ່ນ້ອງສັດທາເຈົ້າໃຫ້ສ່ອງເສີມ ເຕີມສັດທາໃຫ້ໜັກແໜ້ນ ທັງໃຈບອກຄວາມຈິງ ບຸນພີ່ນ້ອງຊິເປັນສ່ວນ ອານິສົງຊິຄົບຖ້ວນ ທານແລ້ວບໍ່ເສື່ອມບຸນ. ເປັນຮູບປັ້ນພະຍານາກ. ບໍ່ທຳເອົາມັນບໍ່ແມ່ນ ມີແຕ່ປາດຖະໜາຢາກໄດ້